ລະບົບປະຕິບັດການ ຫຼື OS ລະບົບປະຕິບັດການຢູ່ໃນສ່ວນຂອງຊອບແວ. ຄວາມໝາຍ ແລະ ໜ້າທີ່ຂອງລະບົບປະຕິບັດການ. ລະບົບປະຕິບັດການເປັນຊອບແວທີ່ທຳໜ້າທີ່ເປັນຕົວກາງລະຫວ່າງຮາດແວ ແລະ ຊອບແວປະຍຸກທົ່ວໄປ. ບາງຄັ້ງເຮົາອາດຈະເຫັນລະບົບປະຕິບັດການເປັນເຟີມແວກໍໄດ້ ຫຼື ທຳໜ້າທີ່ເປັນຕົວກາງລະຫວ່າງຜູ້ໃຊ້ກັບຄອມພິວເຕີ. ລະບົບປະຕິບັດການມີໜ້າທີ່ຫຼັກໆຄື ການຈັດສັນຊັບພະຍາກອນໃນເຄື່ອງຄອມພິວເຕີ ເພື່ອໃຫ້ບໍລິການຊອບແວປະຍຸກ ໃນເລື່ອງການຮັບສົ່ງ ແລະ ຈັດເກັບຂໍ້ມູນກັບຮາດແວ. ເຊັ່ນ ການສົ່ງຂໍ້ມູນພາບໄປສະແດງຜົນທີ່ຈໍພາບ, ການສົ່ງຂໍ້ມູນໄປເກັບ ຫຼື ອ່ານຈາກຮາດດິສ, ການສົ່ງຂໍ້ມູນໃນລະບົບເຄືອຂ່າຍ, ການສົ່ງສັນຍານສຽງໄປອອກລຳໂພງ ຫຼື ຈັດສັນພື້ນທີ່ໃນໜ່ວຍຄວາມຈຳ ຕາມທີ່ຊອບແວປະຍຸກຮ້ອງຂໍ, ລວມທັງທຳໜ້າທີ່ຈັດສັນເວລາການໃຊ້ໜ່ວຍປະມວນຜົນກາງ ໃນກໍລະນີທີ່ອະນຸຍາດໃຫ້ຣັນຊອບແວປະຍຸກຫຼາຍໆຕົວພ້ອມໆກັນ. ລະບົບປະຕິບັດການທີ່ນິຍົມໃຊ້ໃນປັດຈຸບັນ Windows, Linux, Unix, Mac ແລະ DOS. ການຈັດການໜ່ວຍຄວາມຈຳ. ການຈັດການໜ່ວຍຄວາມຈຳເປັນໜ້າທີ່ປະການໜຶ່ງຂອງລະບົບປະຕິບັດການ. ໜ່ວຍຄວາມຈຳເປັນອົງປະກອບໜຶ່ງໃນການພິຈາລະນາຂີດຄວາມສາມາດຂອງເຄື່ອງຄອມພິວເຕີ. ຖ້າຄອມພິວເຕີມີຂະໜາດໜ່ວຍຄວາມຈຳມາກ, ຂີດຄວາມສາມາດໃນການທຳງານກໍຈະເພີ່ມຂຶ້ນດ້ວຍ. ໂປຣແກຣມທີ່ມີຄວາມສະຫຼັບຊັບຊ້ອນ ແລະ ມີຄວາມສາມາດມາກ ມັກຕ້ອງການໜ່ວຍຄວາມຈຳປະລິມານມາກດ້ວຍ, ແຕ່ໜ່ວຍຄວາມຈຳເປັນຊັບພະຍາກອນທີ່ມີລາຄາແພງ ແລະ ໃນຄອມພິວເຕີຂະໜາດເລັກ ໜ່ວຍຄວາມຈຳມີຂະໜາດຈຳກັດ, ທຳໃຫ້ເຮົາໄມ່ສາມາດຂະຫຍາຍຂະໜາດໜ່ວຍຄວາມຈຳໄດ້ມາກຕາມທີ່ຕ້ອງການ, ຈຶ່ງຈຳເປັນຕ້ອງໃຊ້ໜ່ວຍຄວາມຈຳທີ່ມີຢູ່ໃຫ້ເກີດປະໂຫຍດສູງສຸດ. ການຈັດໜ່ວຍຄວາມຈຳຂອງ OS ມີວິທີການຈັດຢູ່ສາມຢ່າງ. ໜຶ່ງ ວິທີການແປັບ, ສອງ ວິທີການວາງ, ສາມ ວິທີການແທນທີ່. ວິທີການແປັບ. ຍຸດທະວິທີການແປັບໝາຍເຖິງວິທີການໂຫຼດໜ້າ ຫຼື ເຊັກເມັນຈາກໜ່ວຍຄວາມຈຳສຳຮອງເຂົ້າໄປໃນໜ່ວຍຄວາມຈຳຫຼັກ, ແບ່ງອອກໄດ້ເປັນສອງວິທີ. ໜຶ່ງ ການແປັບແບບຕ້ອງການ. ວິທີນີ້ ລະບົບປະຕິບັດການຈະໂຫຼດສະເພາະໜ້າ ຫຼື ເຊັກເມັນທີ່ຕ້ອງການໃຊ້ເທົ່ານັ້ນ ເຂົ້າໄປໃນໜ່ວຍຄວາມຈຳ, ຊຶ່ງໂດຍປົກກະຕິຖືກັນວ່າ ໜ້າ ຫຼື ເຊັກເມັນຕ່າງໆຂອງໂປຣເຊສ ຄວນຖືກນຳເຂົ້າໜ່ວຍຄວາມຈຳຫຼັກຕໍ່ເມື່ອຖືກອ້າງອີງເທົ່ານັ້ນ. ສອງ ການແປັບແບບຄາດເດົາ. ຫາກລະບົບປະຕິບັດການສາມາດຄາດເດົາວ່າ ໜ້າ ຫຼື ເຊັກເມັນໃດຈະຖືກໃຊ້ເປັນໜ້າ ຫຼື ເຊັກເມັນຕໍ່ໄປ, ແມ້ຈະໄມ່ເຕັມ 100% ແຕ່ກໍສາມາດລົດເວລາທີ່ໂປຣເຊສໃຊ້ໃນການດຳເນີນການໄດ້ ແລ້ວຈະໂຫຼດໜ້າ ຫຼື ເຊັກເມັນນັ້ນເຂົ້າໄປໄວ້ໃນໜ່ວຍຄວາມຈຳລ່ວງໜ້າ, ຊຶ່ງໃຫ້ໂປຣແກຣມທຳໜ້າທີ່ໄດ້ເລັວຂຶ້ນ. ສອງ ວິທີການວາງ ເປັນການໂຫຼດໂປຣແກຣມຈາກດິສລົງໄປວາງໃນໜ່ວຍຄວາມຈຳໃນສ່ວນທີ່ວ່າງ. ເມື່ອມີໂປຣແກຣມຈະເຂົ້າຍຶດຄອງໜ່ວຍຄວາມຈຳຫຼັກ, ຈະຕ້ອງມີການເລືອກໂຮສທີ່ເໝາະສົມ, ຊຶ່ງມີຢູ່ສາມປະເພດ ຄື ໜຶ່ງ ແບບເປີດປິດ. ແບບເປີດປິດເປັນການເລືອກໂດຍທີ່ລະບົບປະຕິບັດການຈະທຳການຕວດຄົ້ນໂຮສຕ່າງໆໃນໜ່ວຍຄວາມຈຳ. ເມື່ອໃດທີ່ມັນພົບໂຮສແລກສຸດ ມີຂະໜາດໃຫຍ່ ແລະ ພໍທີ່ຈະວາງໂປຣແກຣມໃໝ່ນີ້ລົງໄປໄດ້, ມັກຈະເລືອກເອົາໂຮສນັ້ນ, ຊຶ່ງທຳໃຫ້ ມີການເລືອກໂຮສທຳໃຫ້ລວດເລັວຂຶ້ນ, ລັກສະນະນີ້ເສຍເວລານ້ອຍທີ່ສຸດ. ສອງ ແບບເບດຟິກ ເປັນການເລືອກໂດຍທີ່ລະບົບປະຕິບັດການຈະກວດສອບໂຮສຕ່າງໆທັງໝົດທີ່ມີຢູ່ໃນໜ່ວຍຄວາມຈຳ ແລະ ຈະເລືອກລົງໃນໂຮສທີ່ເໝາະສົມທີ່ສຸດ ຄື ທີ່ເຫຼືອເນື້ອທີ່ນ້ອຍທີ່ສຸດ. ຊຶ່ງການເລືອກເພື່ອໃຫ້ໂຮສທີ່ວາງໃນໂປຣແກຣມໃໝ່ລົງໄປແລ້ວຈະເກີດໂຮສຂະໜາດເລັກທີ່ສຸດ. ສາມ ແບບເວີດຟິກ ເປັນການເລືອກໂຮສແບບຕົງກັນຂ້າມແບບເບດຟິກ ຄື ລະບົບປະຕິບັດການຈະເລືອກເອົາໂຮສທີ່ເມື່ອວາງໂປຣແກຣມໃໝ່ລົງໄປແລ້ວຈະເກີດໂຮສຂະໜາດໃຫຍ່ທີ່ສຸດ ຫຼື ອີກໃນໜຶ່ງ ເລືອກໂຮສທີ່ມີຂະໜາດໃຫຍ່ທີ່ສຸດນັ້ນເອງ. ສາມ ວິທີການແທນທີ່ ເມື່ອເກີດການຂາດໜ້າ ແລະ ໃນໜ່ວຍຄວາມຈຳໄມ່ມີໜ້າໃດວ່າງຢູ່ເລີຍ, ກ່ອນທີ່ລະບົບປະຕິບັດການຈະໂຫຼດເອົາໜ້າໃໝ່ເຂົ້າມາໃນໜ່ວຍຄວາມຈຳນັ້ນ, ລະບົບປະຕິບັດການຕ້ອງຕັດສິນໃຈກ່ອນວ່າຄວນຈະເລືອກໜ້າໃດເພື່ອທີ່ຈະວາງໜ້າໃໝ່ທັບຊ້ອນລົງໄປ, ຊຶ່ງມີຢູ່ຫ້າວິທີດ້ວຍກັນ. ວິທີທີໜຶ່ງນະຄັບ ການແທນທີ່ແບບສຸ່ມ ໂດຍການເລືອກສຸ່ມເດົາທຸກໜ້າມີໂອກາດຖືກແທນທີ່ເທົ່າກັນໝົດ. ສອງ ການແທນທີ່ແບບ FIFO ເລືອກໜ້າໃດທີ່ຖືກໂຫຼດເຂົ້າມາໃນໜ່ວຍຄວາມຈຳກ່ອນທີ່ຈະເລືອກອອກໄປກ່ອນ ລຽງຕາມລຳດັບເວລາ ຫຼື ເລືອກແທນທີ່ໃນໜ້າທີ່ເກົ່າສຸດກ່ອນ. ສາມ ການແທນທີ່ແບບ NFU ເລືອກໜ້າທີ່ຖືກໃຊ້ນ້ອຍຄັ້ງທີ່ສຸດ, ທັງນີ້ເພາະໜ້າທີ່ຖືກໃຊ້ນ້ອຍ, ໂອກາດທີ່ຖືກໃຊ້ໃນເວລາຕໍ່ມາກໍຈະນ້ອຍດ້ວຍ. ສີ່ ການແທນທີ່ແບບ LRU ເປັນການແທນທີ່ໜ້າທີ່ໄມ່ໄດ້ຖືກໃຊ້ມານານທີ່ສຸດ, ຊຶ່ງແຕ່ລະໜ້າຈະມີການບັນທຶກເວລາໃນການໃຊ້ຄັ້ງຫຼັງສຸດໄວ້ໜ້າໃດທີ່ໄມ່ໄດ້ຖືກໃຊ້ມານານມາກທີ່ສຸດຈະຖືກເລືອກ. ວິທີນີ້ຈະເປັນຜົນເສຍຕໍ່ໂປຣແກຣມທີ່ມີການທຳງານແບບວົນລອບ ແລະ ວົນລອບມີຂະໜາດໃຫຍ່ມາກໆ ຫຼາຍໆໜ້າ. ຫ້າ ວິທີການແທນທີ່ແບບ NUR ເປັນການແທນທີ່ໜ້າທີ່ໄມ່ຖືກອ້າງອິງໃນໄລຍະເວລາອັນໃກ້ ຕາມໄລຍະເວລາຄວອນທຳ, ໂດຍໃນແຕ່ລະໜ້າຈະມີບິດກຳກັບຢູ່ສອງບິດ ຄື ບິດອ້າງອິງ ແລະ ບິດແກ້ໄຂ. ວິທີການຈັດສັນໜ່ວຍຄວາມຈຳນະຄັບ ກໍຄື ທຸກໂປຣແກຣມມີຄວາມຈຳເປັນຕ້ອງໃຊ້ໜ່ວຍຄວາມຈຳໃນລະບົບ, ຈະໃຊ້ມາກຫຼືນ້ອຍຂຶ້ນຢູ່ກັບການທຳງານ ແລະ ຂະໜາດຂອງໂປຣແກຣມ. ໂປຣແກຣມຈະທຳງານໄດ້ດີກໍຕໍ່ເມື່ອມັນໄດ້ຖືກນຳໄປວາງໄວ້ໃນໜ່ວຍຄວາມຈຳແລ້ວເທົ່ານັ້ນ. ການທີ່ໂປຣແກຣມໄດ້ເຂົ້າໄປໃຊ້ໃນໜ່ວຍຄວາມຈຳຂອງລະບົບ ເປັນເພາະການຈັດສັນໜ່ວຍຄວາມຈຳຂອງ OS. ການຈັດສັນໜ່ວຍຄວາມຈຳສາມາດແບ່ງອອກໄດ້ເປັນສອງວິທີນະຄັບ. ການຈັດສັນໜ່ວຍຄວາມຈຳແບບຕໍ່ເນື່ອງ. ໃນຄອມພິວເຕີຍຸກກ່ອນໆ, ການຄອບຄອງໜ່ວຍຄວາມຈຳໃຫ້ໂປຣແກຣມຕ່າງໆຈະເປັນແບບຕໍ່ເນື່ອງທັງສິ້ນ, ກ່າວຄື ໂປຣແກຣມໜຶ່ງໆຈະຖືກໂຫຼດລົງໜ່ວຍຄວາມຈຳໃດ ກໍຕໍ່ເມື່ອມີໜ່ວຍຄວາມຈຳຂະໜາດໃຫຍ່ພໍທີ່ຈະວາງໂຄດ ຫຼື ໂປຣແກຣມນັ້ນລົງໄປໝົດທັງໂປຣແກຣມ. ນັ້ນຄືໂປຣແກຣມທັງໂປຣແກຣມຈະຢູ່ຕິດຕໍ່ກັນໃນໜ່ວຍຄວາມຈຳເປັນຜືນດຽວກັນ, ໄມ່ມີສ່ວນໜຶ່ງຂອງໂປຣແກຣມແຍກອອກຈາກກັນ. ຖ້າໄມ່ມີພື້ນທີ່ວ່າງໃນໜ່ວຍຄວາມຈຳເຫຼືອມາກພໍສຳລັບໂປຣແກຣມທັງໂປຣແກຣມ ກໍຈະທຳງານໄມ່ໄດ້, ຕ້ອງລໍຈົນກວ່າຈະມີຄວາມຈຳເຫຼືອພໍ. ການຈັດສັນໜ່ວຍຄວາມຈຳແບບໄມ່ຕໍ່ເນື່ອງ ຈະເປັນການຄອບຄອງໜ່ວຍຄວາມຈຳແບບນີ້, ຕົວໂປຣແກຣມຈະຖືກແບ່ງອອກເປັນກຸ່ມ ຫຼື ສ່ວນຍ່ອຍໆຫຼາຍໆສ່ວນ. ເມື່ອຣັນໂປຣແກຣມປະເພດນີ້, ແຕ່ລະສ່ວນຈະຖືກໂຫຼດລົງໃນໜ່ວຍຄວາມຈຳຕົງໄຫນກໍໄດ້ທີ່ມີທີ່ວ່າງພໍ ແລະ ແຕ່ລະສ່ວນໄມ່ຈຳເປັນຕ້ອງລຽງຕໍ່ກັນເປັນຜືນດຽວ. ຢ່າງໃດກໍຕາມ, OS ຕ້ອງທຳງານໜັກຂຶ້ນ, ມີການຈັດການທີ່ຫຍຸ້ງຍາກຊັບຊ້ອນຍິ່ງຂຶ້ນ. ຕໍ່ໄປເປັນການຈັດສັນຂໍ້ມູນອີກແບບນະຄັບ ກໍຄືລະບົບໂປຣແກຣມດຽວ. ຈາກຮູບ ເຮົາອາດແບ່ງໜ່ວຍຄວາມຈຳຫຼັກອອກເປັນສອງສ່ວນ ຄື ສ່ວນຂອງ OS ເປັນໜ່ວຍຄວາມຈຳທີ່ຖືກຄອບຄອງໂດຍ OS ສ່ວນທີສອງ ສ່ວນຂອງຜູ້ໃຊ້ ຄື ສ່ວນທີ່ສາມາດນຳໂປຣແກຣມຂອງຜູ້ໃຊ້ລົງໄປວາງໄດ້ ຊຶ່ງກໍຄືໜ່ວຍຄວາມຈຳຫຼັກທັງໝົດທີ່ເຫຼືອຈາກສ່ວນຂອງ OS. ເມື່ອໜ່ວຍຄວາມຈຳຫຼັກຖືກແບ່ງອອກເປັນສອງສ່ວນແລ້ວ, ຕົວ OS ຈຶ່ງຈຳເປັນຕ້ອງມີວິທີການປ້ອງກັນໄມ່ໃຫ້ໂປຣແກຣມຂອງຜູ້ໃຊ້ລຸກລ້ຳເຂົ້າມາໃນສ່ວນຂອງ OS. ຖ້າ OS ປ່ອຍໃຫ້ຜູ້ໃຊ້ເຂົ້າມາໃຊ້ໜ່ວຍຄວາມຈຳທີ່ OS ໃຊ້ຢູ່, ໂປຣແກຣມຂອງຜູ້ໃຊ້ອາດທຳລາຍຕົວໂປຣແກຣມຂອງ OS ເສຍຫາຍ ຈົນທຳໃຫ້ລະບົບການທຳງານໄມ່ໄດ້. ອີກຢ່າງໜຶ່ງກໍຄືລະບົບຫຼາຍໂປຣແກຣມ. ລະບົບຫຼາຍໂປຣແກຣມແບ່ງໜ່ວຍຄວາມຈຳອອກເປັນສອງຢ່າງ ກໍຄືການແບ່ງໜ່ວຍຄວາມຈຳຊະນິດຄົງທີ່. ວິທີນີ້ ໜ່ວຍຄວາມຈຳຈະຖືກແບ່ງອອກເປັນຫຼາຍສ່ວນ, ແຕ່ລະສ່ວນມີຂະໜາດຄົງທີ່ ແລະ ໃນແຕ່ລະສ່ວນຈະມີຂະໜາດພຽງຢ່າງດຽວ. ການແບ່ງນັ້ນຈະປ່ຽນແປງອີກໄມ່ໄດ້. ດັ່ງນັ້ນ ຈຳນວນງານທີ່ທຳໄດ້ພ້ອມກັນຈະເທົ່າກັບຈຳນວນສ່ວນຍ່ອຍຂອງໜ່ວຍຄວາມຈຳຫຼັກ. ຈາກບັນຫາທີ່ພົບຂອງການທຳງານຂອງການແບ່ງໜ່ວຍຄວາມຈຳຂະໜາດຄົງທີ່, ຜູ້ອອກແບບ OS ຈຶ່ງໄດ້ທຳການປັບປຸງການແບ່ງໜ່ວຍຄວາມຈຳໃຫ້ດີຂຶ້ນ, ໂດຍລະບົບຈະກຳນົດໃຫ້ມີການແບ່ງໜ່ວຍຄວາມຈຳຕາມຄວາມຕ້ອງການຂອງງານ ແລະ ໄມ່ມີການຈຳກັດຂອບເຂດຂອງໜ່ວຍຄວາມຈຳຫຼັກ. ການແບ່ງໜ່ວຍຄວາມຈຳແບບນີ້ຮຽກວ່າການແບ່ງໜ່ວຍຄວາມຈຳແບບຄົງທີ່. ການແບ່ງໜ່ວຍຄວາມຈຳແບບໄມ່ຄົງທີ່. ຕົວຢ່າງ ຈາກຮູບຈະເຫັນວ່າເມື່ອລະບົບທຳງານໄປໄດ້ສັກໄລຍະໜຶ່ງ, ເຮົາຈະພົບຊ່ອງວ່າງເກີດຂຶ້ນຢ່າງມາກມາຍໃນໜ່ວຍຄວາມຈຳຫຼັກ, ຊຶ່ງຈະທຳໃຫ້ການໃຊ້ງານໜ່ວຍຄວາມຈຳຫຼັກມີປະສິດທິພາບລົດລົງ. ເຮົາຮຽກຊ່ອງວ່າງເລັກໆເຫຼົ່ານີ້ວ່າການແຕກກະຈາຍພາຍນອກ. ດັ່ງນັ້ນ ການທີ່ຈະວາງໂປຣເຊສລົງໃນໜ່ວຍຄວາມຈຳຫຼັກນັ້ນ ຈະຕ້ອງມີການຕັດສິນໃຈທີ່ດີ, ຊຶ່ງ OS ຮຽກວ່າການຈັດຍຸດທະວິທີການວາງ. ການຈັດຕາລາງການທຳງານຂອງໜ່ວຍປະມວນຜົນກາງ. ຊ່ວງປະມວນຜົນ ແລະ ຊ່ວງຮັບສົ່ງຂໍ້ມູນ. ກະບວນການທົ່ວໄປຈະທຳງານເປັນວົງຈອນ ຄື ທຳງານໃນໜ່ວຍປະມວນຜົນ ແລະ ລໍການຮັບສົ່ງຂໍ້ມູນສະຫຼັບກັນໄປ, ໂດຍເລີ່ມຕົ້ນທີ່ທຳງານໃນໜ່ວຍປະມວນຜົນກ່ອນ, ຮຽກວ່າຊ່ວງປະມວນຜົນ, ແລ້ວກໍຈະຢຸດ ເພື່ອທຳງານໃນອຸປະກອນຮັບສົ່ງຂໍ້ມູນ, ຮຽກວ່າຊ່ວງຮັບສົ່ງຂໍ້ມູນ, ແລ້ວຕາມດ້ວຍຊ່ວງປະມວນຜົນອີກ ສະຫຼັບກັນໄປຈົນສຸດທ້າຍຈະເປັນຊ່ວງປະມວນຜົນ ແລະ ກໍສິ້ນສຸດກະບວນການດັ່ງຮູບ. ຕົວຈັດຕາລາງການທຳງານຂອງໜ່ວຍປະມວນຜົນກາງ. ເມື່ອໜ່ວຍປະມວນຜົນກາງວ່າງລົງ, ລະບົບກໍຈະເລືອກກະບວນການຈາກແຖວພ້ອມ ເພື່ອໃຫ້ທຳງານໃນໜ່ວຍປະມວນຜົນກາງຕໍ່ໄປ, ໂດຍໃຊ້ຕົວຈັດຕາລາງໄລຍະສັ້ນ ຫຼື ຕົວຈັດຕາລາງການທຳງານຂອງໜ່ວຍປະມວນຜົນ. ການຈັດຕາລາງການທຳງານແບບມາກ່ອນໄດ້ກ່ອນ. ເວລາລໍຄອຍໂດຍສະເລ່ຍຂອງກະບວນການທີ່ມີການທຳງານດ້ວຍວິທີນີ້ມັກຈະມີຄ່າຄ່ອນຂ້າງມາກ ແລະ ຖ້າຊ່ວງເວລາການທຳງານມີການປ່ຽນແປງມາກ ກໍຈະທຳໃຫ້ຄ່າເວລາລໍຄອຍໂດຍສະເລ່ຍປ່ຽນແປງມາກຕາມໄປດ້ວຍ. ການທຳງານຂອງວິທີການຈັດຕາລາງແບບມາກ່ອນໄດ້ກ່ອນນີ້ ເປັນການທຳງານທີ່ໄມ່ສາມາດແຊກກາງກັນໄດ້. ຕົວຢ່າງນະຄັບ ການຈັດຕາລາງການທຳງານແບບກ່ອນໄດ້ກ່ອນ. ການຈັດຕາລາງການທຳງານສັ້ນທີ່ສຸດໄດ້ກ່ອນ. ວິທີ SJF ນີ້ອາດທຳເປັນແບບໃຫ້ແຊກກາງຄັນ ຫຼື ຫ້າມແຊກກາງຄັນກໍໄດ້. ເມື່ອກະບວນການໃໝ່ເຂົ້າມາໃນແຖວຄອຍ ຂະນະທີ່ກະບວນການໜຶ່ງກຳລັງທຳງານຢູ່, ຖ້າກະບວນການໃໝ່ມີເວລາທີ່ຈະຕ້ອງທຳງານສັ້ນກວ່າເວລາທີ່ເຫຼືອຂອງກະບວນການທີ່ກຳລັງທຳງານ, ໃນກໍລະນີໃຫ້ແຊກກາງຄັນໄດ້, ກະບວນການໃໝ່ກໍສາມາດແຊກເຂົ້າໄປທຳງານແທນກະບວນການທີ່ກຳລັງທຳງານຢູ່ໄດ້. ແຕ່ຫ້າມແຊກກາງຄັນ, ກະບວນການໃໝ່ຈະຕ້ອງລໍຈົນກວ່າກະບວນການເດີມເສັດສິ້ນເສຍກ່ອນ. ການຈັດຕາລາງການທຳງານແບບສັກສູງໄດ້ກ່ອນ. ການແກ້ບັນຫາດັ່ງກ່າວຂ້າງຕົ້ນອາດກະທຳໄດ້ໂດຍວິທີການເພີ່ມສັກທີລະນ້ອຍໆໃຫ້ກັບກະບວນການທີ່ລໍຢູ່ນັ້ນແລ້ວໃນລະບົບ. ວິທີການດັ່ງກ່າວຮຽກວ່າການເພີ່ມສັກ. ເຮົາອາດເພີ່ມສັກກະບວນການທີ່ລໍຢູ່ຂຶ້ນທີລະໜຶ່ງ ເມື່ອເວລາຜ່ານໄປທຸກໆ 15 ນາທີ, ຈົນໃນທີ່ສຸດກະບວນການທີ່ລໍຢູ່ນານແລ້ວຈະມີສັກສູງທີ່ສຸດໃນລະບົບ, ທຳໃຫ້ສາມາດທຳງານໄດ້. ກຸ່ມຂອງຜົມກໍຈົບການນຳສະເໜີພຽງເທົ່ານີ້ນະຄັບ. ຂອບຄຸນຄັບ. ໂອເຄ.